ଜୟ ଶ୍ରୀ କୃଷ୍ଣ ସାଙ୍ଗମାନେ, ଆଉ ଥରେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ମାମିସ୍ କିଚେନ୍‌କେ ସ୍ୱାଗତ କରୁଛେଁ। ଆଜିର୍ ମୋର୍ ରେସିପି ହଉଛେ ପୁଆଲ ଛତି ତରକାରୀ। ତ ମାର୍କେଟରୁ ଇଟା ପୁରା ଫ୍ରେଶ୍ ପୁଆଲ ଛତି ଆସିଥିଲା ଆମର୍ ଘରକେ, 250 ଗ୍ରାମର। ଆପଣମାନଙ୍କୁ ପୁଆଲ ଛତି କେନ୍ତା ଲାଗ୍ସି ଯେ ୟୁଟ୍ୟୁବ୍‌ର କମେଣ୍ଟ ସେକ୍ସନରେ ବତାବେ, ଆଉ ଇ ରେସିପି କେନ୍ତା ଲାଗଲା ଯେ ବି କମେଣ୍ଟରେ ଲେଖିକରି ବତାବେ। ଲାଇକ୍, ସେୟାର କରିଦେବେ, ଆଉ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଜି ପୁରା ହି ସିମ୍ପଲ୍ ଆଉ ବେଶୀ ମସଲା ମୁସଲି ନି ଦେଇକରି ବନେଇଛେଁ। ସମସ୍ତେ କହେସନ୍ ଆଉ ଜାନିଛନ୍ ବି, ପୁଆଲ ଛତିର ଟେଷ୍ଟଟା ମାଂସ ତରକାରୀନୁ ବି ବେଶୀ ଟେଷ୍ଟି ଏ, ଆଉ ଭେଜିଟେରିଆନ୍ ମାନଙ୍କର ଲାଗି ତ ଇଟା ବହୁତ ହି ବଢ଼ିଆ। ତ ଚାଲୁନ୍ ଷ୍ଟାର୍ଟ କର୍ମା। ଛତିକେ ଭଲସେ ବାଛି ବୁଛା ଦେଇଥିଲି, ଆଉ ବାଛି ସାରିଲା ପରେ ପ୍ୟାନ୍‌ରେ ହଲ୍‌ଦି ଟିକେ ଦେଇକରି ସେଟାକେ 10 ମିନିଟ୍ ରଖିଦେଇଥିଲି। 10-15 ମିନିଟ୍ ପରେ ତିନ୍‌ରୁ ଚାର୍ ଥର ଭଲସେ ସଫା କରି ଧୁଇଦେଲି ଆଉ ଚିପିକରି ଅଲଗା ବାଉଲରେ ଗୁଟେ ରଖିଦେଲି। ତାରପରେ କଡ଼େଇ ବସେଇକରି ତେଲ୍ ଗରମ କରିଦେଲି 3 ଚାମଚ। ତେଲ୍ ଗରମ ହେଲାକେ ସୋରଷୋ ଟିକେ ଦେଇକରି ଫୁଟେଇଦେଲି। ସୋରଷୋ ଫୁଟିଗଲା ପରେ ବଟା ମସଲା ଦେଇଦେଲି, ଯେନ୍ଥିରେ କି ଅଦା, ଲେସୁନ୍, ପିଆଜ, ଜିରା, ଧନିଆ ଦେଇକରି ବଟା ହେଇଥିଲା। ତାରପରେ ସେଟାକେ ଟିକେ ଭାଜି ସାରିଲା ପରେ ଟମାଟୋ ଏଡ଼୍ କରିଦେଇଛେଁ ଆଉ ହଲ୍‌ଦି, ନୁନ୍ ବି ଏଡ଼୍ କରିଦେଇଛେଁ। କଶ୍ମୀରୀ ଲାଲ୍ ଟିକେ ବି ଏଡ଼୍ କରିଛେଁ। ଟମାଟୋ ସଫ୍ଟ ହେଇଗଲା ପରେ ଆଉ ମସଲା ଟିକେ ଭାଜି ହେଇକରି ତାର୍ କଞ୍ଚା ବାସ୍ନା ଗଲା ପରେ ଛତିକେ ଏଡ଼୍ କରିଦେଇଛେଁ। ଛତିକେ ମିଶି ମୁସା ସାରିଲା ପରେ ଅଧା ଗିନା ପାଏନ୍, ଗରମ ପାଏନ୍ ମୁଇଁ ଦେଇଦେଇଛେଁ। ଛତି କିଛି ଟାଇମ୍ ଫୁଟଲା ପରେ ସେଥିରେ ଗରମ ମସଲା ଆଉ ମସାଲା ମ୍ୟାଜିକ୍ ଏଡ଼୍ କରିଦେଇଛେଁ। ଟିକେ ଜଷ୍ଟ ଫୁଟିଗଲା ପରେ 2-3 ମିନିଟ୍ ଗ୍ୟାସ୍ ବନ୍ଦ କରି କରି ଧନିଆ ପତର ଗାର୍ନିଶ କରିଦେଇଛେଁ। ଏବେ ରେଡ଼ି ହେଇଗଲା ସିମ୍ପଲ୍ ହିସାବେ ବନିଥିବାର ଛତି ତରକାରୀ। ଗରମ ଭାତ ସାଙ୍ଗେ ସର୍ଭ କରିଦେଇଛେଁ। Thanks for watching.